छुआ मानकर टिफिन बॉक्स पे हो कि एमिति रे चा सहित हो किसी गरम गरम चटपटा खाइबा मिल जाए ना तो तार मजा किसी अलग। तो आज आम प्रस्तुत करवा अटा आलू रे बहुत टेस्टी रेसिपी टे। तो यही रेसिपी आपण मैंने ये खास्ता स्नाक्स बा सिंगड़ार भी स्वाद पाइबे, पुणी पेटिस भी स्वाद पाइबे। गोटे रेसिपी आपण मैंने दुईटी स्वाद पाइबे, पुणी ता सहित देखो खास्ता निमकी। तो गोटे रेसिपी आपण मानक मुझे दुईटी रेसिपी शेयर कर, तो फुल वीडियो को वाच करंतु केमती कौन प्रस्तुत हो जापर इजिली घर प्रस्तुत करेंगे। तो आपण मानक देखु पाखु देखा केते बढ़िया बनिकी रेडी होती अटा स्नाक्स रेसिपी। तो चलतु लेट नक रेसिपी प्रस्तुत करवा। नमस्कार, जय जगन्नाथ फ्रेंड, झिली कुकिंग को आपण मानक अनेक अनेक स्वागत। प्रथमे गोटे आम बाउल नवा। तो मुझे अटा गोटे गिना नहीं, आपण मैंने चाहिए ये मैदार भी बनई पारे, जेहेतु छुआ मानकर टिफिन बॉक्स पे बनाऊँ तो से हेल्दी बनवा निहाती दरकार। तो से अटार प्रस्तुत कर। तो ये देखो घर देसी घी नहीं पूरा ये मुझे 2 चामच एड कर। तो आपण मानक जदि घीर फ्लेवर पसंद आपण मैंने एड करेंगे, ना स्किप करके तेल भी ये एड करेंगे। किंतु देखिए जदि घी एड करेंगे ताहले देखिए टिके खास्ताटा बहुत बढ़िया हम आउ क्रिस्पी बन टे मुसमुसिया बन आ खाया पूरा टेस्टी लगे। किंतु तेल एड करने द्वारा कौन हम ना क्रिस्पी बन। तो आपण पसंद अनुसार आपण मैंने एड करेंगे। पुणी देखो आउ गोटे गिनारे मु 2 चामच अटा नहीं, पुणी से 2 चामच घी एड कर। घी बदल में आपण मैंने ये तेल भी एड करेंगे। पुणी थे टे भलसे आपको मिक्स करदे। मिक्स कर गोटे आम पेस्ट प्रस्तुत करवा, जमीक अधिक बहलिया रही कि अधिक देखिए पतला रही से प्रोसेस रे गोटे आम पेस्ट बनइबा। तो जेहेतु ये घी देखते पूरा टे सुखा सुखा बनला, तो मुझे आउ गोटे चामच घी से एड कर। तो देखो केते बढ़िया गोटे पेस्ट बनिकी रेडी होगला। तो या मु आगु को दरकार हम। तो ये प्रोसेस रे बनईकरी आम साइड रखीदेव। तो मुझे अटार पेस्टा प्रस्तुत कर। चाहिए मैदार भी बनई पारे आ कॉर्नफ्लोर भी बनई पारे। तो ये पेस्ट बनी सारा पर आपको आम ए साइड रखीदेव। तो ये जेहेतु से आम घी को एड कर, तो आउ टे से एड करदे आम स्वाद अनुसार लुण को एड करवा। लुण को एड कर पुणी थे हाथ साहाଯ୍य भलसे मिक्स करदे, जमीक पूरा खास्ताटा परफेक्ट पूरा हम आ खाया पूरा टेस्टी लगे, जमी आपण मैंने घरे सिंगड़ा प्रस्तुत कर। तो से प्रोसेस रे ये खास्ताड़ी बनईकरी पूरा रेडी करेंगे। तो ये फ्लेवर पे आपण मैंने चाहिए जुआणी भी एड करेंगे। तो ये आम भलसे टे मिक्स करवा। पुणी थे हाथ साहाଯ୍य देखो ये प्रोसेस रे टे क्रश करेंगे परस्पर भितर, जमी देखो घसिकी जमी ये पूरा खास्ताटा परफेक्ट हम, जमी अटा और घी को भलसे टे हाथ साहाଯ୍य टे प्रोसेस रे टे घसीदेवे। तो पुणी थे आम से एड करदे हाफ चामच जीरा एड करवा। जीरा को एड कर पुणी थे टे भलसे मिक्स करदे। तो आपण मानू देखुची देखो जमी मुठा करेंगे ना, जब मुठा ही होते जानते परफेक्ट ये खास्ताड़ी बनिक पूरा रेडी हो सारी। तो ये आम से अल्प अल्प पानी को एड कर गोटे आम डो बनिक रेडी करवा। डोटा ध्यान रखिए जमी अधिक बहलिया रही कि अधिक पतला रही, गोटे सॉफ्ट पूरा सॉफ्ट डो गोटे बनिक रेडी करेंगे। तो ये पुणी थे भलसे टे मिक्स करदे। तो देखंतु हमर ये डो बनिकी पूरा रेडी भी हो सारा। तो आपको किसी समय आम ए रेस्ट पे रखीदेवा। और अल्प टिके ऊपर आम जमी सुखा बनबनी आ सॉफ्ट भी रही, अल्प टिके आम तेल बा घी जहाँ भी ग्रीस करेंगे ग्रीस कर सारा पर आम टे कभर करी पुणी थे रखीदेवा। आपको आम साइड्रे पूरा आधा घंटा रेस्ट पे से भीतर आमर आग प्रणाली आम प्रस्तुत करवा। तो ये देखो मुझे पियाज नहीं जी आपण मैंने आर पूरा बनइबे से अनुसार पियाज नहीं पारे। तो मुझे दुईटी पियाज नहीं, दुईटी पियाज को आम टे पतला पतला पीसेस रे कटिंग करवा। जदि आपण मैंने जेहेतु अटा नहीं गोटे गिना से अनुसार मुझे स्टफिंग रेडी करुच्ची। तो आपण मान पसंद अनुसार जी आप नहीं से अनुसार कम अधिक कर बनई पारे। तो ये आम पियाज को कौन करवा ना तार मुंडी पार्ट्स को टे बाहर करदे कटिंग करी। मुंडी पार्ट्स को कटिंग करने द्वारा कौन हम ना पियाज गुड़ाक पूरा पखड़ा पखड़ा बनीज। तो देखिए कुकिंग भी फास्ट हम। तो ये आम पतला पतला पीसेस रे आम कटिंग करदे पियाज को सेम प्रोसेस रे। तो देखो केते पतला पतला मु बनई पियाज कटिंग करची। तो यही प्रोसेस रे पियाज को कटिंग करेंगे। आपण मैंने चाहिए छोट छोट पीसेस रे भी कटिंग करेंगे। ये मु पियाज पुणी अल्प टिके आलूर स्टफिंग दे
ନେଇଛି। କିନ୍ତୁ ଦେଖିବେ ଆପଣମାନେ ଚାହିଁଲେ ଏଠି ପନିର ବି ଦେଇପାରିବେ, ଛତୁର ବି ଷ୍ଟଫିଂ ଦେଇପାରିବେ ବା ପୁର ଦେଇପାରିବେ। ତ ଏବେ କ'ଣ କରିବା ନା ଆମେ ହାତ ସାହାଯ୍ୟରେ ଟିକେ ଭଲସେ ଟିକେ ପିଆଜକୁ ଆମେ କ୍ରସ୍ କରିଦେବା। ତ ଦେଖନ୍ତୁ ଏଇ ପ୍ରୋସେସ୍ରେ ଯଦି କ୍ରସ୍ କରିବେ କଟିଂ କରିକିରି ତ ଦେଖିବେ ଇଜିଲି ପୁରା ବନିକି ରେଡ଼ି ହେଇଯିବ, ପକୋଡ଼ା ପକୋଡ଼ା ବନିଯିବ ପିଆଜ ଗୁଡ଼ାକ। ତ ପାଖରୁ ବି ଆପଣମାନଙ୍କୁ ଦେଖେଇ ଦେଉଛି, ଦେଖନ୍ତୁ କେତେ ସୁନ୍ଦର ପିଆଜ ଗୁଡ଼ାକ ପରସ୍ପର ଭିତରେ ଆଉ ଟୋଟାଲ୍ ବି ଲାଗିନି, ପୁରାପୁରି ପକୋଡ଼ା ପକୋଡ଼ା ବନିଯାଇଛି। ତ ଆକୁ ଆମେ ଏବେ ସାଇଡ଼୍ରେ ରଖିଦେବା। ପୁଣି ଦେଖନ୍ତୁ ଏଠି ଗୋଟେ ମୁଁ ଛୋଟ ଗିନାରେ 15ରୁ 20 ପିସ୍ ଏଥିରେ ମୁଁ ନେଇଛି, ଛୋଟ ରସୁଣ ଯେହେତୁ ନେଇଛି ସେଥିପାଇଁ 15ରୁ 20 ପିସ୍ ନେଇଛି। ଆପଣମାନେ ଯଦି ଟିକେ ବଡ଼ କୋଲା ରସୁଣ ନେବେ ତାହେଲେ ଆପଣମାନଙ୍କର ପସନ୍ଦ ଅନୁସାରେ ଆପଣମାନେ ଏଡ୍ କରିପାରିବେ। ଆଉ ଯେତିକି ଆପଣମାନେ ବନେଇବାକୁ ଚାହୁଁଛନ୍ତି ଆଳୁ ପିଆଜର ପୁର ସେ ଅନୁସାରେ ଆପଣମାନେ ଏଠି ନେଇପାରିବେ ମସଲା। ତ ପୁଣି ଥରେ ଦେଖନ୍ତୁ ଏଠି ନେଇଛି ମୁଁ 2ରୁ 3ଟି କଞ୍ଚା ଲଙ୍କା ଫ୍ଲେଭର୍ ପାଇଁ ବୋଲି ଆଉ ରାଗ ପାଇଁ ବୋଲି ନେଇଛି। ପୁଣି ଥରେ ଦେଖନ୍ତୁ ଅଳ୍ପ ଟିକେ ସେଥିରେ ଜିରା ଆପଣମାନେ ଚାହିଁଲେ ଏଡ୍ କରିପାରିବେ। ଏଠି ମୁଁ ଜିରାକୁ ସ୍କିପ୍ କରିଦେଇଛି, କେବଳ ଧନିଆକୁ ହିଁ ଏଡ୍ କରିଛି। ଗୋଟା ଧନିଆ 1 ଚାମଚ ଏଡ୍ କରିଛି। ତ ଦେଖନ୍ତୁ ତାକୁ ଟିକେ କ୍ରସ୍ କରିଦେବା, ଅଧିକ ପେଷ୍ଟ ବନେଇବା ବିଲକୁଲ ଦରକାର ନାହିଁ। କିନ୍ତୁ ଦେଖିବେ ଏଇଭଳି ଯଦି ଖଦରା ପେଷ୍ଟ ବନେଇବେ ନା ତାର ଫ୍ଲେଭରଟା ବହୁତ ବଢ଼ିଆ ଆସିବ। ସେଥିପାଇଁ ମୁଁ ଖଦରା ପେଷ୍ଟ ହିଁ ପ୍ରସ୍ତୁତ କରିଛି। ତ ଆପଣମାନଙ୍କୁ ଚାଲନ୍ତୁ କ୍ୟାମେରା ସାମ୍ନାରୁ ବି ଦେଖେଇ ଦେଉଛି, ଦେଖନ୍ତୁ ଏଇ ପ୍ରୋସେସ୍ରେ ଗୋଟେ ପେଷ୍ଟ ବନେଇକି ରେଡ଼ି କରିବେ, ପୁରା ଯେମିତି ଖଦରା ଥିବ ପେଷ୍ଟଟା। ତ ପୁଣି ଥରେ ଆକୁ ଆମେ ସାଇଡ଼୍ରେ ରଖିଦେବା, ଛେଚିକିରି ହିଁ ବନେଇବେ। ତ ଯଦି ମିକ୍ସରରେ ଗ୍ରାଇଣ୍ଡିଙ୍ଗ କରୁଛନ୍ତି ତ 1 ଥର 2 ଥର ଟିକେ ହାଲକା ଗ୍ରାଇଣ୍ଡିଙ୍ଗ କରିକି ଷ୍ଟପ୍ କରିଦେବେ। ତ ପୁଣି ଥରେ ଗୋଟେ ଆମେ କରେଇ ନେବା, କରେଇରେ ଆମେ ଏଡ୍ କରିଦେବା ରିଫାଇନ୍ ତେଲ। ଯେତିକି ଆପଣମାନେ ତେଲ ଖାଇବା ପସନ୍ଦ କରନ୍ତି ସେ ଅନୁସାରେ ସେଥିରେ ତେଲକୁ ଏଡ୍ କରିବେ। ପୁଣି ଦେଖନ୍ତୁ କୋଟିକିରି ଆମେ ରଖିଥିବା ସେ କଞ୍ଚା ଲଙ୍କା ରସୁଣ ପୁଣି ଧନିଆକୁ ସେଇଥିରେ ଏଡ୍ କରିଦେବା। ଏଡ୍ କରିକିରି ପ୍ରଥମେ ଆମେ ଟିକେ ଚାମଚ ସାହାଯ୍ୟରେ ଭଲସେ ଟିକେ ମିକ୍ସ କରିଦେବା, ଟିକେ କଞ୍ଚା ସ୍ମେଲ୍ ତାର ଗଲା ପର୍ଯ୍ୟନ୍ତ ଆକୁ ଟିକେ ଆମେ ଭାଜିଦେବା। ତ ଦେଖନ୍ତୁ ଯେହେତୁ ଏଥିରେ ଧନିଆ ଗୁଡ଼ାକ ଏଡ଼୍ ଅଛି, ଧନିଆଟା ଟିକେ ଭାଜି ହେବ ନା ବହୁତ ବଢ଼ିଆ ଫ୍ଲେଭର୍ ଆସିବ, ଖାଇବା ପୁରା ଟେଷ୍ଟି ଲାଗିବ। ତ ଦେଖନ୍ତୁ ପରଫେକ୍ଟଲି ଏଠି ଭାଜି ବି ହେଇସାରିଲାଣି, ଧନିଆ ଗୁଡ଼ାକ ପୁରା ଯେହେତୁ କ୍ରସ୍ କରିକି ଆମେ ଏଡ୍ କରିଛନ୍ତି ଟିକେ ହାଲକା ଗୋଲ୍ଡେନ୍ କଲର୍ ବି ହେଇସାରିଲାଣି। ତ ଏଇ ସମୟରେ ଆମେ ଏଡ୍ କରିଦେବା ପିଆଜ। ତ ପିଆଜକୁ ଏଡ୍ କରି ପୁଣି ଥରେ ଟିକେ ଭଲସେ ଆକୁ ମିକ୍ସ କରିଦେବା। ଫ୍ରେଣ୍ଡସ୍ ପିଆଜରେ ଏଇଭଳି ପ୍ରୋସେସ୍ରେ ଘରେ ବନାନ୍ତୁ, ଦେଖିବେ ସମସ୍ତେ ପସନ୍ଦ କରିବେ। ଆପଣମାନେ ବାହାରୁ ସ୍ନାକ୍ସ ଆଣିବା ବଦଳରେ ଯଦି ଘରେ ବନେଇକି ଦେବେ ନା, ଛୁଆଠୁ ବଡ଼ମାନେ ସମସ୍ତେ ପସନ୍ଦ କରିବେ ଆଉ ସବୁବେଳେ ବନେଇବାକୁ କହିବେ। ଆଉ ଏମିତିରେ ବି ଇଏ ହେଲ୍ଦି ସ୍ନାକ୍ସଟିଏ, ଯେହେତୁ ଏଥିରେ ଅଟାରେ ପ୍ରସ୍ତୁତ ହେଇଛି ତ ଆପଣମାନେ ଚାହିଁଲେ ମଇଦାରେ ବି ବନେଇ ପାରିବେ, କିନ୍ତୁ ଛୁଆମାନଙ୍କୁ ଯଦି ଦେବେ ଅଟାରେ ବନେଇକି ଦିଅନ୍ତୁ, ସେମାନେ ବି ପସନ୍ଦ କରିବେ ଆଉ ପରଫେକ୍ଟ ପୁରା ଟେଷ୍ଟ ବି ବହୁତ ବଢ଼ିଆ ଲାଗିବ। ଯେମିତି ମଇଦାରେ ଟେଷ୍ଟ ଆସେ ସେଇଭଳି ହିଁ ଅଟାରେ ଆସେ ଆଉ ଖାଇବା ପୁରା ଟେଷ୍ଟି ବି ଲାଗେ। ପୁଣି ଥରେ ଭଲସେ ଟିକେ ମିକ୍ସ କରି ଆମେ ସ୍ୱାଦ ଅନୁସାରେ ଦେଇଦେବା ଲୁଣ। ଲୁଣକୁ ଏଡ୍ କରିସାରିବା ପରେ ଦେଖନ୍ତୁ କେତେ ଗୁଡ଼ା ସେ ପାଣି ପୁରା ଛାଡ଼ି ସାରିଲାଣି ଆଉ ପିଆଜଟା ପୁରା ସଫ୍ଟ ବନିଗଲାଣି। ତ ଏଇ ସମୟରେ ଆମେ ଟିକେ ହଳଦୀ ଗୁଣ୍ଡ ଦେବା 1 ଚାମଚ, ଗରମ ମସଲା ଦେବା 1 ଚାମଚ, ଆପଣମାନେ ଚାହିଁଲେ ମ୍ୟାଗି ମସଲା ବି ଏଥିରେ ଏଡ୍ କରିପାରିବେ। ପୁଣି ସେଥିରେ ଆମେ ଲାଲ ଲଙ୍କାଗୁଣ୍ଡ ମୁଁ 1 ଚାମଚ କେବଳ କଲର୍ ପାଇଁ ହିଁ ଏଡ୍ କରିଛି। ଯେହେତୁ କଞ୍ଚା ଲଙ୍କା ଆମେ ଏଡ୍ କରିଛନ୍ତି, ଯଦି ଛୁଆମାନଙ୍କ ପାଇଁ ବନାଉଛନ୍ତି ତାହେଲେ ଏଠି କଞ୍ଚା ଲଙ୍କାକୁ ଆପଣମାନେ ସ୍କିପ୍ କରିପାରିବେ। ତ ପୁଣି ଥରେ ଦେଖନ୍ତୁ ଏଠି ମୁଁ ଗୋଟେ ବଡ଼ ସାଇଜ୍ ଆଳୁକୁ ଟିକେ କ୍ରସ୍ କରିକି ଏଡ୍ କରିଛି। ଏଇଟା ପୁରାପୁରି ଅପସନାଲ୍ ଅଛି, ଯଦି ଆପଣମାନେ ଚାହିଁବେ ଆଳୁ ଏଡ୍ କରିବେ, ନହେଲେ ସ୍କିପ୍ କରି କେବଳ ପିଆଜର ବି ଷ୍ଟଫିଂ ଦେଇପାରିବେ ଏଇଥିରେ। ତ ପୁଣି ଥରେ ଭଲସେ ଟିକେ ମିକ୍ସ କରି ଟିକେ କଷିଦେବା। ତ ଦେଖନ୍ତୁ ଆଳୁ ପୁଣି ପିଆଜ ଭଲସେ ମିକ୍ସ ହେଇ କଷି ବି ହେଇସାରିଲାଣି। ଆଳୁ ପୁରା ରାଗ ଲଙ୍କା ଲୁଣକୁ ସବୁ ଫ୍ଲେଭରକୁ ସିଏ ପୁରା ଏବଜର୍ଭ କରିସାରିଛି। ତ ଆପଣମାନଙ୍କୁ ପାଖରୁ ବି ଦେଖେଇ ଦେଉଛି, ଦେଖନ୍ତୁ କେତେ ବଢ଼ିଆ ବନିକିରି ପୁରା ରେଡ଼ି ହେଇଛି। ଆର ସ୍ମେଲ୍ ବି ବହୁତ ବଢ଼ିଆ ଆସିଛି। ଦେଖିବେ ଯେକୌଣସି ବି ଆପଣମାନେ ପୁର ଦିଆ ରେସିପି ବନାଉଛନ୍ତି ତାହେଲେ ଦେଖିବେ ଯଦି ଷ୍ଟଫିଂଟା ତାର ଭଲ ଥିବ ନା ସେ ପୁରା ଟେଷ୍ଟି ଲାଗିବ। ତ ସେଥିପ୍ରତି ଦିଅନ୍ତି ଆଉ ଟେଷ୍ଟି ବନେଇବା ପାଇଁ ହେଲେ ଆପଣମାନଙ୍କୁ ଫୁଲ୍ ଭିଡ଼ିଓ ୱାଚ୍ କରିକି ବନାନ୍ତୁ, ଦେଖିବେ ପରଫେକ୍ଟ ପୁରା ବନିବ। ତ ସେଥି ଭିତରେ ଦେଖନ୍ତୁ ଅଟା ଆମର ପରଫେକ୍ଟଲି ସଫ୍ଟ ହେଇସାରିଛି। ଆଉ ଟିକେ ଆମେ ଅଟାକୁ ଭଲସେ ଟିକେ ଚକୁଡ଼ିକି ପୁରା ଚିକନା ବନେଇଦେବା, ଯେମିତିକି ପୁରା ସଫ୍ଟ ବନିବ ଆଉ ପରଫେକ୍ଟ ବନିକି ରେଡ଼ି ହେବ ଆଉ ଯେମିତି ସ୍କ୍ରାଚ୍ ବିଲକୁଲ ଆସିବନି ଆଉ ଖାଇବା ପୁରା ଟେଷ୍ଟି ବି ଲାଗିବ। ତ ଦେଖନ୍ତୁ ଯେହେତୁ ଆମେ ଏଥିରେ ଖାସ୍ତା ବନେଇଛନ୍ତି ଘିଅରେ ତ ବହୁତ ବଢ଼ିଆ ଟେଷ୍ଟି ଲାଗିବ। ଯେମିତି ଆପଣମାନେ ଖାଇବା ସମୟରେ ଦେଖିବେ ଫିଲ୍ କରିବେ ଆପଣମାନଙ୍କୁ ସିଙ୍ଗଡ଼ାର ବି ଫ୍ଲେଭର୍ ଆସିବ ଆଉ ଏଠି ପେଟିସ୍ର ବି ଫ୍ଲେଭର୍ ଆସିବ। ଆଉ ନିମକି ବି ଦେଖିବେ ଏଇଥିରେ ବହୁତ ବଢ଼ିଆ ବନିବ। ତ ଆପଣମାନଙ୍କୁ ଏକ୍ସଟ୍ରା ଆଉ କିଛି କରିବାକୁ ପଡ଼ିବନି, ଏଇଥିରେ ହିଁ ଆପଣମାନେ ନିମକି ବନେଇକିରି ରେଡ଼ି କରିପାରିବେ। ତ ଆପଣମାନଙ୍କୁ ମୁଁ ଆଗକୁ ସେୟାର କରିବି ନିମକିଟା କେମିତି କ'ଣ ପ୍ରସ୍ତୁତ କରିବେ। ଫ୍ରେଣ୍ଡସ୍ ଟିକେ ଦେହ ମୋର ଖରାପ ଅଛି, ସେଇଥିପାଇଁ ଟିକେ ଭଏସ୍ର ପ୍ରୋବ୍ଲେମ୍ ହେଉଛି, କ'ଣ କ'ଣ ମୁଁ କହିଯାଉଛି, ତ ଆପଣମାନେ ଟିକେ ଆଡ଼ଜଷ୍ଟ କରିବେ। ତ ଦେଖନ୍ତୁ ମୁଁ ଏଠି ଗୋଟେ ଛୋଟ
ଯେମିତି ରୁଟି ପାଇଁ ଆମେ ବେଲୁଛନ୍ତି ସେଇଭଳି ପ୍ରୋସେସ୍ରେ ଛୋଟ ଏଠି ଗୋଟେ ମୁଁ ନେଇଥିଲି ବଲ୍ସ ବନେଇ ଦେଇଥିଲି ଅଟାର। ତ ତାକୁ ଏବେ ବେଲିକିରି ଆମେ ରେଡ଼ି କରିଦେବା। ତ ଦେଖନ୍ତୁ ଏଇଭଳି ପତଲା ବେଲିବେ। ଯେହେତୁ ଆମେ ଅଟାରେ ପ୍ରସ୍ତୁତ କରୁଛନ୍ତି, ଦେଖିବେ ଅଟାରେ ଯଦି ବନାଉଛନ୍ତି ଟିକେ ବହଳିଆ ବନେଇବେ, ଯଦି ଖାଇବା ପାଇଁ ଏତେ ଟେଷ୍ଟି ଲାଗିବନି। ତ ସେଥିପ୍ରତି ଟିକେ ଧ୍ୟାନ ଦେବେ, ପତଲା ହିଁ ବନେଇବେ ଏଇଭଳି ରୁଟି। ତ ପୁଣି ଦେଖନ୍ତୁ ସେଥିରେ ଆମେ ଏଡ଼୍ କରୁଛନ୍ତି ଜିରା। ଜିରାରେ ବି ଫ୍ଲେଭର୍ ପାଟିକି ଗୋଟେ ଗୋଟେ ଲାଗିବ ନା, ବହୁତ ବଢ଼ିଆ ଲାଗିବ। ତ ଏଠି ଦେଖନ୍ତୁ ମୁଁ 3ଟି ରୁଟି ବନେଇକି ରେଡ଼ି କରିସାରିଛି। ଟୋଟାଲ୍ 6ଟି ଗୋଳା ହେଇଛି। ତ 3ଟି ରୁଟି ବନେଇ ସାରିବା ପରେ ଏବେ ଚାଲନ୍ତୁ ପ୍ରସ୍ତୁତ କରିବା ଆମର ଆଗ ପ୍ରଣାଳୀ। ତ ପ୍ରଥମେ ଗୋଟେ ଆମେ ନେବା ସେଇଥିରେ ରୁଟିକୁ, ଗୋଟେ ରୁଟିକି ନେଇକିରି ଆମେ ଯେଉଁ ରଖିଥିଲେ ପେଷ୍ଟ ବନେଇକିରି ଘିଅ ଅଟାର, ସେ ପେଷ୍ଟକୁ ତା ଉପରେ ଅଳ୍ପ ଟିକେ ଆମେ ଭଲସେ ଟିକେ ମିକ୍ସ କରିଦେବା। ଅଧିକ ଯଦି ବହଳିଆ ବନେଇଥିବ ତାହେଲେ ଆପଣମାନେ ଅଳ୍ପ ଟିକେ ଆଉ ଘିଅକୁ ଏଡ଼୍ କରିପାରିବେ, ନହେଲେ ତେଲକୁ ବି ଏଡ଼୍ କରିପାରିବେ। ପୁଣି ଥରେ ଦେଖନ୍ତୁ ଏଇ ପ୍ରୋସେସ୍ରେ ଟିକେ ଆମେ ଚାରିଆଡ଼େ ଟିକେ ସ୍ପ୍ରେଡ଼୍ କରିକି ହାତ ସାହାଯ୍ୟରେ, ଯେମିତି ପୁରା ରୁଟିଟାରେ ପୁରା ଗ୍ରୀସ୍ ହେବ ଘିଅ ଅଟାର ପେଷ୍ଟ, ସେଇଭଳି ପ୍ରୋସେସ୍ରେ ଟିକେ ଚାରିଆଡ଼େ ଗ୍ରୀସ୍ କରିଦେବେ। ଏଇଭଳି କରିବା ଦ୍ୱାରା କ'ଣ ହେବ ନା, ଏଇ ଯେଉଁ ଆମେ ସ୍ନାକ୍ସଟି ବନାଉଛନ୍ତି ତାର ଲେୟର୍ ଗୁଡ଼ାକ ବାହାରିବ ଆଉ କ୍ରିସ୍ପି ରହିବ, ଖାଇବା ପୁରା ଟେଷ୍ଟି ଲାଗିବ। ତ ସେଇଥିପାଇଁ ଏଇ ପ୍ରୋସେସ୍ଟା ଆପଣମାନଙ୍କୁ ମୁଁ ସେୟାର କରିଛି। ତ ପୁଣି ଥରେ ଆଉ ଗୋଟେ ରୁଟି ତା ଉପରେ ରଖିବା। ତ ପୁଣି ଥରେ ତାକୁ ଦେଖନ୍ତୁ ସେମ୍ ପ୍ରୋସେସ୍ରେ ଆମେ ପୁଣି ଥରେ ଘିଅ ପୁଣି ଅଟାର ପୁରା ପେଷ୍ଟକୁ ତା ଉପରେ ପୁଣି ଥରେ ଦେଖନ୍ତୁ ଏଇ ପ୍ରୋସେସ୍ରେ ଟିକେ ଗ୍ରୀସ୍ କରିଦେବା। ପୁଣି ଥରେ ଆଉ ଅଟା ଅଳ୍ପ ଟିକେ ସ୍ପ୍ରେଡ଼୍ କରିବା। ପୁଣି ଥରେ ଆଉ ଗୋଟେ ରୁଟି ରଖିବା। ଏଇଭଳି ପ୍ରୋସେସ୍ରେ ମୁଁ ଏଠି 3ଟି ରୁଟି ରଖିଛି। ଆପଣମାନେ ଚାହିଁଲେ ତ ଅଟା ବେଲା ବା ରୁଟି ଆପଣମାନଙ୍କୁ ଯାହା ବି କହିପାରିବେ। ତ 3ଟି ରଖିଛି। ଆପଣମାନେ ଚାହିଁଲେ ଏଠି ଆଉ ଯଦି ଅଧିକ ଲେୟର୍ର ବନେଇବାକୁ ଚାହୁଁଛନ୍ତି ଆଉ 2ରୁ 3 ପିସ୍ ବି ରଖିପାରିବେ। ତ ଏବେ 3ଟି ରଖିସାରିବା ପରେ ପୁଣି ଥରେ ସେମ୍ ପ୍ରୋସେସ୍ରେ ଆମେ ସେଇ ପେଷ୍ଟକୁ ଏଡ଼୍ କରିଦେବା। ପୁଣି ଥରେ ଅଳ୍ପ ଟିକେ ଗ୍ରୀସ୍ କରିବା ଅଟାକୁ ଗ୍ରୀସ୍ କରିସାରିବା ପରେ ପୁଣି ଥରେ ଆମେ ଫୋଲ୍ଡ କରିଦେବା। ତ ଦେଖନ୍ତୁ ଏଇଭଳି ପ୍ରୋସେସ୍ରେ ଟିକେ ଦୁଇ ସାଇଡ଼୍ ପଟେ ଆଣିକି ଫୋଲ୍ଡ କରିବେ। ପୁଣି ଥରେ ତା ଉପରେ ଅଳ୍ପ ଟିକେ ଗ୍ରୀସ୍ କରିବା। ଏଇଭଳି ପରସ୍ତ କରିବା ଦ୍ୱାରା ବହୁତ ବଢ଼ିଆ ଗୋଟେ ଲେୟର୍ ବାହାରିବ। ତ ଦେଖିବେ ମାନେ ଅଟା ଅପେକ୍ଷା ଯଦି ମଇଦାରେ ବନେଇବେ ନା ପରଫେକ୍ଟଲି ଟିକେ ଲେୟର୍ ବାହାରେ, କିନ୍ତୁ ଯେହେତୁ ଆମେ ହେଲ୍ଦି ଖାଇବା ବନାଉଛନ୍ତି ତ ଦେଖିବେ ଅଳ୍ପ ଅଳ୍ପ ଲେୟର୍ ବାହାରିଲେ ବି ଚଳିବ, କିନ୍ତୁ ଟେଷ୍ଟି ହେଇଥିବା ଦରକାର। ତ ଦେଖନ୍ତୁ ଏଇଭଳି ପ୍ରୋସେସ୍ ସ୍କ୍ୱାର ସେପ୍ ଆମେ ଦେଇଦେବା। ଫୋଲ୍ଡ କରିକିରି ସ୍କ୍ୱାର ସେପ୍ ଦେଇ ସାରିବା ପରେ ପୁଣି ଥରେ ଟିକେ ଆମେ ବେଲି ଦେବା, ଯେମିତିକି ପୁରା ସ୍କ୍ୱାର ସେପ୍ରେ ବେଲି ହେଇଯିବ। ତ ଅଧିକ ବହଳିଆ ରଖିବେନି, ଟିକେ ପତଲା ରଖି ହିଁ ବେଲିବେ। ତ ଦେଖିବେ ପରଫେକ୍ଟ ବନିକିରି ପୁରା ରେଡ଼ି ହେବ ଆଉ ଖାଇବାକୁ ପୁରା ଟେଷ୍ଟି ଲାଗିବ। ଅଟାରେ ଯେକୌଣସି ବି ସ୍ନାକ୍ସ ବନାନ୍ତୁ, ଦେଖିବେ ଟିକେ ଯେ ଛୋଟ ଛୋଟ ବନେଇବେ କି ଟିକେ ପତଲା ବନେଇବେ ନା, ତାର ଟେଷ୍ଟ କିଛି ଅଲଗା ଥାଏ। ତ ବହୁତ ବଢ଼ିଆ ଲାଗିବ। ତ ଆପଣମାନେ ଛୁଆମାନଙ୍କ ଟିଫିନ୍ ବକ୍ସରେ ଯଦି ଦେବେ, ସେମାନେ ହେଲ୍ଦି ଖାଇବା ବି ଖାଇବେ। ପୁଣି ଥରେ ଦେଖିବେ ପୁରା ଟିଫିନ୍ ପୁରା ଫିନିଶ୍ କରି ଘରକୁ ଆସିବେ। ତ ମୁଁ ତ ବନେଇଲି, ଯେହେତୁ ବନଉ ହିଁ ଆପଣମାନଙ୍କୁ ଦେଖେଇନି, ଆହୁରି ମୁଁ ଭିଡ଼ିଓ କମ୍ପ୍ଲିଟ୍ ହେଇନି। ମୋ ପୁଅମାନେ ଏଇଥିରୁ ଗୋଟେ ଗୋଟେ ପିସ୍ ନେଇକିରି ଖାଇବି ସାରିଲେଣି। ମୁଁ କହିଲି ଭିଡ଼ିଓ ମୁଁ ଦେଖେଇ ସାରେ ତାପରେ ତମମାନେ ଖାଇବ। ତ ଦେଖନ୍ତୁ ଏଇ ପ୍ରୋସେସ୍ରେ ଚାରି ସାଇଡ଼୍ ଟିକେ କଟିଂ କରିଦେବେ। ଏଇଭଳି କଟିଂ କରିବା ଦ୍ୱାରା କ'ଣ ହେବ ନା, ଆମେ ଯେ ଦେଖନ୍ତୁ ଏଇ ଯେ ଆମେ ବାହାର କଲେ ତାର ପିସେସ୍ ଗୁଡ଼ାକ ସାଇଡ଼୍ରୁ, ଏଇଥିରେ ଆମେ ନିମକି ପ୍ରସ୍ତୁତ କରିବା। ଆକୁ ଟିକେ ନିମକିର ସେପ୍ ଦେଇ କଟିଂ କରିଦେବେ, ଯଦି ନିମକି ବନିକି ରେଡ଼ି ହେଇଯିବ। ପୁରା ଇଜି ପ୍ରୋସେସ୍ ନା। ଆପଣମାନେ ଦେଖନ୍ତୁ ଗୋଟେ ରେସିପିରେ ଏଠି 2 ପ୍ରକାର ରେସିପି ବନେଇକିରି ରେଡ଼ି କରିପାରିବେ। ତ ତାକୁ ଦେଖନ୍ତୁ ସ୍କ୍ୱାର ସେପ୍ରେ ଆମେ ଚାରି ସାଇଡ଼୍ ପୁରା କଟିଂ କରିଦେବା। ତ 2 ସାଇଡ଼୍ ଏମିତି ପୁରା ପ୍ଲସ୍ ଆକାରରେ କଟିଂ କରିଦେବେ। ଦେଖନ୍ତୁ କେତେ ଗୁଡ଼ା ଲେୟର୍ ଏଥିରେ ଅଛି। ତ ଏବେ କ'ଣ କରିବା, ଆମେ ସେଥିରେ ଭରିବା ଷ୍ଟଫିଂକୁ। ତ ଆପଣମାନେ ଚାହିଁଲେ ଯେତିକି ବଡ଼ ସାଇଜ୍ରେ ବନେଇବାକୁ ଚାହିଁବେ ଅଟା ପେଟିସ୍, ସେ ଅନୁସାରେ ଆପଣମାନେ ଏଠି ବନେଇ ପାରିବେ ବା ଅଟା ସ୍ନାକ୍ସକୁ। ତ ଏବେ ଆମେ ଗୋଟେ ଗିନାରେ ଅଳ୍ପ ଟିକେ ପାଣି ନେବା। ତାର ଚାରି ସାଇଡ଼୍ ପୁରା ଦେଖନ୍ତୁ ଏ ସାଇଡ଼୍ ଗୁଡ଼ାରେ ଅଳ୍ପ ଟିକେ ଆମେ ପାଣିକୁ ଲଗାଇବା, ପୁରା ଯେମିତିକି ଆମର ପୁରା ଆଙ୍ଗୁଠିରେ ହିଁ ଟଚ୍ କରିକି ଲଗାଇବା। ଯେହେତୁ ଦେଖନ୍ତୁ ଏଇଭଳି ପ୍ରୋସେସ୍ରେ ଆମେ ଫୋଲ୍ଡ କରିବା ତ ଜଲ୍ଦି ଚିପକି ଯିବ, ଆଉ ଯେମିତିକି ଆମେ ଛାଣିବା ସମୟରେ ଏ ଟୋଟାଲ୍ ବି ବାହାରିବନି। ତ ସେଥିପ୍ରତି ଟିକେ ଧ୍ୟାନ ଦେବେ। ତ ଦେଖନ୍ତୁ ଏଇ ପ୍ରୋସେସ୍ରେ ଟିକେ ପେକ୍ କରିଦେବେ। ତ ଦେଖିବେ ଅଧିକ ଯଦି ପୁର ସେଇଥିରେ ଭରିଦେବେ ତାହେଲେ ପେକ୍ କରିବା ସମୟରେ ପ୍ରୋବ୍ଲେମ୍ ହେବ। ସେଥିପ୍ରତି ଟିକେ ଧ୍ୟାନ ଦେବେ। ଯେତିକି ବଡ଼ ସାଇଜ୍ରେ ଆପଣମାନେ ଏଠି କଟିଂ କରିଥିବେ ସେ ଅନୁସାରେ ହିଁ ସେଇଥିରେ ପୁରକୁ ଭରିବେ। ତ ଦେଖନ୍ତୁ କେତେ ବଢ଼ିଆ ପୁରା ପେକ୍ ହେଇସାରିଲା ଆଉ କେତେ ସୁନ୍ଦର ଦେଖାହେଉଛି ନା। ତ ଗୋଟେ ପ୍ଲେଟ୍ରେ ରଖିଦେବା। ସେଇ ପ୍ରୋସେସ୍ରେ ନା ଆମେ ସବୁ ବନେଇକିରି ଏବେ ରେଡ଼ି କରିଦେବା। ତ ଆଉ ଗୋଟେ ବି ବନେଇକିରି ଆପଣମାନଙ୍କୁ ମୁଁ ଦେଖେଇ ଦେଉଛି, ଦେଖନ୍ତୁ।
तो पुणी थे आउ टे बेली दबा। बेली सारिबा परे पुणी थे आम जो पियाज आलूर स्टफिंग बनई तो ताकू बा पूर को से एड करदे। चारि साइड पूरा पानी को पुणी थे टे ग्रीस करवा। तो ये पानी को टे चारि साइड लगेवा द्वारा कौन हम ना पुणी थे आपदे तो पूरा देखिए पैक हो बाहर। तो सेम प्रोसेस रे आम सब बनईकि रेडी करदे। तो देखूँ पूरा चिपकी जाऊँच इजिली पूरा बनईकि रेडी हम। देखिए प्रथम थर भी बनाऊँ ना ये पूरा परफेक्ट बन। आपण मैंने सिंगड़ा बनवा समय देखिए जन जन सिंगड़ा पैक कर पारती किंतु देखिए यही प्रोसेस रे घरे बनाते पूरा इजी बनीज। आपण मैंने ये सिंगड़ार भी स्वाद पाइबा समोसार भी स्वाद पाइबे। तो देखूँ सेम प्रोसेस रे मुझे सब एवं बनईकि रेडी करदेवी। तो आपण मानक देखई दूसरी पाखर केते ये सुंदर देखा जाउची। आ उपरे पड़ी जीरा पुणी की जुआणी तार फ्लेवरटा ये बहुत बढ़िया लगे। तो ये आम सबुतक बनई गोटे प्लेट रखीदे। तो ये मुझे 4 पीस बनाऊँगी छाणीला भितर आउ बाकी 4 पीस बनईकि मुझे रेडी करी। तो ये चलते आपण मानक देखई दूसरी मुझे छाणिक देखूँ ये मुझे गोटे पेन रे तेल नहीं अल्प टे अटा गुड़ा से एड कली छोट छोट पूरा बबल्स अच्छे। तेल जमती ध्यान रखिए गरम अधिका नदी देखिए तेल अधिका गरम थी ताहले ये बाहर ही क्रिप्सी हो भीतर पर्यंत पूरा सीझबनी से टे ध्यान देवे। तो ये जी आपड़ी बड़ करेई नहीं से अनुसार से एड करेंगे। तो मुझे 3टी ही अटा स्नैक्स से एड करी। तो देखूँ पूरा स्लो आंच टे बनवा देवे। तो गोटे साइड टे हल्का फ्राए हो सारा पुणी थे उल्टे देवे। तो फास्ट रे लास्ट पर्यंत आपको स्लो आंच रे ही बनवा देवे। हाई फ्लेम जमारू करेंगे। आ स्लो आंच रे बनवा द्वारा कौन हम ना 4 साइड गुड़ाक जो आम फोल्ड कर देखते लेयर गुड़ाक बाहर आ खाया पूरा टेस्टी लगे। पांपुड़ी भली स्वाद आसो पुणी भितर आलूर स्टफिंग। तो देखो आ गोटे भी देखई दूसरी केते बढ़िया बनिकी रेडी हो सारा। तो आम टे आउ टे गोल्डन कलर है पर्यंत आपको आम फ्राए करवा। तो आपण मानक जी कलर पसंद से अनुसार फ्राए करेंगे जी क्रिप्सी खाया पसंद। तो देखो केते बढ़िया बनिकी पूरा रेडी हो सारा। तो आपण मैंने जब घरे पूरा इजिली प्रस्तुत करेंगे तो बाहर कहीं आनी खाइबे घरे एमती बनईकि छुआ मानक दिंतु घरे समस्त को दिंतु समस्ते पसंद करेंगे। आ 15-20 मिनिट आपण मैंने आपको बनईकि रेडी करेंगे। तो फाइनाली देखूँ आम रेसिपीटी बनईकि रेडी हो सारा। तो सेम प्रोसेस रे सब बनईकि रेडी करदे। तो पाखर देखो केते बढ़िया पूरा कलर आसी देखूँ। आ जेहेतु गरम अच्छी बहुत तो आपण मानक लेयर गुड़ा देखई पार्नु किंतु आगू देखी केमती कौन है। तो पुणी थे देखूँ जेहेतु गोटे स्टेप हो सारा पर आम से आउ गोटे स्टेप एड करवा किंतु गैस पेन को ऑफ करदेवे। यही समय गैस पेन को ऑफ करके हल्का ठंडा हवा देवे तेल को। तेल देखो ये हल्का टिके गरम अधिका अच्छी तो मुझे गैस पेन को पूरा ऑफ कर दीजिए। समय ऑफ हो सारा पर 2 पट साइड जा सेम प्रोसेस रे फ्राए कर बाहर करेंगे। तो देखो आ गोटे स्टेप भी आमर बनईकि रेडी हो सारा। तो पुणी थे आम सेम प्रोसेस रे सब बनईकि भी रेडी करदे। तो देखो केते बढ़िया सुंदर भी देखा खाया भी पूरा टेस्टी लगे। तो एमती ही छुआ मैंने बुली बुली खाईदे। आपको चटनी भी बिल्कुल दरकार नहीं। तो देखो से जो आम पतला पतला पीसेस गुड़ाक सैड्रु बाहर करते मुझे निमकीर सेप दे कटिंग करदेली पुणी थे आम तेल एड करदे। तो देखो परफेक्टली गोटे निमकी बनिक आम रेडी हो सारा। तो केते माने इजिली बनीगला ना माने गोटे रेसिपी आपण मैंने 2टी रेसिपी बनई खाई पारे। जेहेतु देखिए ये घीर खास्ता प्रस्तुत कर तो निमकीटी भी बहुत बढ़िया टेस्टी थिला फ्रेंड्स। आपण मैंने यही तरीकार घरे बनातु देखिए समस्ते पसंद करेंगे। तो देखो बहुत बढ़िया कलर भी आसीगला। पुणी थे आम से प्लेट को ही बाहर करदे। तो देखो मुझे गोटे साइड रखी पूरा पेटिस को बा अटा स्नैक्स को पुणी आ गोटे साइड्रे ये रखीदे निमकी। तो निमकीटी भी बहुत बढ़िया टेस्टी अच्छी। तो आपण मैंने तरीकार घरे प्रस्तुत करूँ देखिए समस्ते पसंद करेंगे। तो आपण मानक मुझे आउ टे टेस्ट को बढ़ावाई कंचा लंका को फ्राए करटा पूरा पूरी ऑप्शनल अच्छी। आपण मैंने चाहिए ये धनिया पत्र पुदीना पत्र कंचा लंकार चटनी बनईकि भी खाईपर ना एमती टमाटो सॉस सहित भी खाईपर बहुत बढ़िया टेस्टी लगे। तो देखिए पेटिस रे बा सिंगड़ा रे ये कंचा लंका फ्राए साइड जब खाइबे ना ता टेस्ट को सी बढ़ी दे थाए। तो केते बढ़िया बनिकी संगे संगे आमर रेडी भी हो सारा। तो एबे आम से एड करवा। देखो ये गोटे गिना मुझे होममेड ये टमाटो सॉस नहीं होममेड
ଟମାଟୋ ସସ୍ ଯଦି ବନେଇବାକୁ ଚାହୁଁଛନ୍ତି ମୋ ଚ୍ୟାନେଲରେ ଭିଡ଼ିଓ ଅଛି, ଆପଣମାନେ ଦେଖିକି ବନେଇ ପାରିବେ। ତ ବହୁତ ଟେଷ୍ଟି ଲାଗେ। ତ ଘରେ ବନେଇକି ଛୁଆମାନଙ୍କୁ ଦିଅନ୍ତୁ। ଦେଖନ୍ତୁ କେତେ ଗୁଡ଼ା ପୁରା ଲେୟର୍ ବାହାରିଛି ଆଉ ପରଫେକ୍ଟ ବନେଇକିରି ରେଡ଼ି ହେଇଛି। ତ ଆପଣମାନଙ୍କୁ ଖଣ୍ଡ କରିବି ଦେଖେଇ ଦେଉଛି। ଫ୍ରେଣ୍ଡସ୍ ଦେଖନ୍ତୁ କେତେ ବଢ଼ିଆ ପୁରା ମାନେ ସେଥିରେ ଆଳୁର ଷ୍ଟଫିଂ ଅଛି ଆଉ ଫ୍ଲେଭର୍ ବି ବହୁତ ବଢ଼ିଆ ଅଛି। ତ ଆପଣମାନେ ଟମାଟୋ ସସ୍ ସହିତ ଏନ୍ଜୟ କରନ୍ତୁ। ଫ୍ରେଣ୍ଡସ୍ ଆପଣମାନଙ୍କୁ ଯଦି ଏ ଭିଡ଼ିଓଟି ପସନ୍ଦ ଆସିବ ଲାଇକ୍ କରନ୍ତୁ, ସେୟାର କରନ୍ତୁ, ସବସ୍କ୍ରାଇବ୍ କରିବାକୁ ଜମାରୁ ଭୁଲନ୍ତୁନି।